ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་ཏང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནེ་ཞེས་མཆོད་བརྗོད་སྔོན་དུ་བཏང་སྟེ། དེ་ནས་ག་ཁེ་ཏེ་ནང་དེ་ནས་ང་ཏང་དེ་ནས་ཐེག་ཆེན་གསོ་སྦྱོང་གི་ཚིག་དོན་དང་ཕན་ཡོན་བཤད་པའི་སློབ་ཚན་པོ་ཨེ་ནེ་མདང་ཞག་མ་ཁ་ཅིག་ན་ཕར་ལ་ང་ཏང་ཞུན་ཅིག་ཡོངས་ཏེ་ནོག། སོང་པ་སང་ན་ད་དེ་ཡག་ན་ཞུ་མཁན་ནང་ཙོགས་ལ་དེ་ནས་ཐེག་ཆེན་གསོ་སྦྱོང་གི་ཚིག་དོན་དང་ཕན་ཡོན་བཤད་པ་ལ་ཐོག་མའི་ས་བཅད་ཨེ་ནེ་ཐེག་ཆེན་གསོ་སྦྱོང་གི་ཆོ་གའི་ཁུངས་བཀོད་པ། ཐེག་ཆེན་གསོ་སྦྱོང་གི་སྡོམ་པ་ལེན་པ་དངོས། ཐེག་ཆེན་གསོ་སྦྱོང་གི་བསླབ་པར་སྦྱོར་ན་སྡོམ་པ་སྲུང་ཚུལ། ཨེ་ནེ་ཐེག་ཆེན་གསོ་སྦྱོང་གི་ཕན་ཡོན་བཤད་པ་དང་ཨེ་ནེ་ས་བཅད་རྣམ་པ་བཞི་ནང་ང་ཏང་བགོས་ཏེ་ཨེ་ནེ་ཞུན་ཅིག་ཡོངས་ཏེ་ནོག། ད་དེ་ན་ཡང་དེ་ནས་ཐེག་ཆེན་གསོ་སྦྱོང་གི་དེ་ནས་ཆོ་གའི་ཁུངས་བཀོད་པ་ཟེར་མཁན་པོ་ཅིག་ཨེ་ནེ་བསྙེན་གནས་ཡན་ལག་བརྒྱད་པ་ནང་དེ་ནས་ཐེག་ཆེན་གསོ་སྦྱོང་ཡན་ལག་བརྒྱད་པ་གཉིས་ཀྱི་ནང་ཕ་རག་ཅི་ཡོད་ཀྱག། མི་འདྲ་བའི་ཁྱད་པར་ཅི་ཡོད་ཀྱག། བསམ་པའི་ཀུན་སློང་གི་ཁྱད་པར་ཅི་ཡོད་ཀྱག། ཨེ་ནེ་ཐོབ་པའི་འབྲས་བུའི་ཁྱད་པར་ཅི་ཡོད་ཀྱག་ཟེར་ཅིག། ཨེ་ནེ་འོ་དེ་སྐོར་ལ་ད་ང་ཏང་ཚང་མ་དེ་ནས་མདོར་བསྡུ་ན་དོན་ཚན་རྣམ་པ་ལྔའི་སྒོ་ནས་ཨེ་ནེ་མི་འདྲ་བའི་ཁྱད་པར་ཡོད་ཀྱག་ཟེར་ཅིག། ཨེ་ནེ་དེ་ཀ་ན་ཨེ་རེ་ཀ་ང་ཏང་ཞུན་ཅིག་དང་ཡོངས། སོང་པ་སང་ན་ད་གཉིས་པའི་ཀ་ཐེག་ཆེན་གསོ་སྦྱོང་གི་བདེན་པ་སྡོམ་པ་ཨེ་ནེ་ལེན་པ་དངོས་ལ་ཡང་ང་ཏང་སྔོན་འགྲོའི་ཐབས་བསྟན་པ། མཐུན་དཔེར་བརྗོད་པ། དགོས་དོན་སྡོམ་པ་ལེན་པ་དང་གསུམ་ཡོད་པའི་ནང་ཨེ་ནེ་འོ་དེ་སྐོར་ལ་ཞུན་ཅིག་དང་ཡོངས་ཏེ་ནོག། ད་དེ་ན་ཡང་ཨེ་ནེ་སྔོན་འགྲོའི་ཐབས་བསྟན་པ་ཟེར་མཁན་པོ་ཅིག་ད་ཐེག་ཆེན་གསོ་སྦྱོང་གི་སྡོམ་པ་ལེན་པའི་ཆོ་ག་དངོས་གཞི་མ་བརྗོད་ད་སང་སྔན་ལ་ཨེ་ནེ་ང་ཏང་ཅི་ཅི་རེ་ཅོ་དགོས་སེད་ཀྱག་ཟེར་མཁན་པོ་ཅིག། ད་དེ་ལ་ཨེ་ནེ་ང་ཏང་སྔོན་འགྲོའི་ཐབས་བསྟན་པ་ལ་སྐྱབས་འགྲོ་སེམས་བསྐྱེད་བྱ་བ། ཨེ་ནེ་མཆོད་རྫས་བྱིན་གྱིས་བརླབ་པ། ཚོགས་ཞིང་སྤྱན་དྲངས་པ། ཡན་ལག་བདུན་པ་རྒྱས་བསྡུས་ཀྱི་སྒོ་ནས་ཚོགས་བསྟེན་པ། ཨེ་ནེ་ཀུན་སློང་བཅོས་ཚུལ་ཟེར་ཏེ་ང་ཏང་ས་བཅད་རྣམ་པ་ལྔ་བོར་ཏེ་ཡོད་དེ་ནོག། ད་དེ་ཀ་ན་དེ་ནས་སྐྱབས་འགྲོ་སེམས་བསྐྱེད་ཟེར་མཁན་པོ་ཅིག་ཨེ་ནེ་ང་ཏང་དེ་ཡག་སྔན་ལ་ཨེ་ནེ་ག་སངས་རྒྱས་ཆོས་དང་ཚོགས་མཆོག་ལ། བྱང་ཆུབ་བར་དུ་སྐྱབས་སུ་མཆི། རང་གཞན་དོན་ནི་རབ་སྒྲུབ་སླད་དུ། བདག་གིས་བྱང་ཆུབ་སེམས་བསྐྱེད་དོ། ཕྱོགས་བཅུ་དག་ན་བཞུགས་པ་ཡི། སངས་རྒྱས་བྱང་ཆུབ་སེམས་དཔའ་ཀུན། བདག་གིས་རྫོགས་པའི་བྱང་ཆུབ་ཕྱིར། དེང་ནས་བྱང་ཆུབ་སེམས་བསྐྱེད་དོ་ཟེར་མཁན་པོ་ཅིག། དེ་ཡག་ང་ཏང་དེ་ནས་ག་ཨེ་ནེ་སེམས་བསྐྱེད་དང་ཨེ་ནེ་སྐྱབས་འགྲོ་དང་སེམས་བསྐྱེད་དེ་སྐོར་ལ་སྔན་ལ་ཞུས་ཚར་ཧ་ལེ། ད་དེའི་སྟེང་ན་ཨེ་ནེ་ང་ཏང་མཆོད་རྫས་བྱིན་གྱིས་བརླབ་པ་ཟེར་མཁན་པོ་ཅིག། ཨེ་ནེ་ད་མཆོད་རྫས་བྱིན་གྱིས་བརླབ་པ་ལ་ཡང་ཨེ་ནེ་ང་ཏང་ཐམས་ཅད་དུ་ནི་ས་གཞི་དག། གསེག་མ་ལ་སོགས་མེད་པ་དང་། ལག་མཐིལ་དང་མཉམ་བཻ་ཌཱུརྱ། རང་བཞིན་འཇམ་པོར་གནས་གྱུར་ཅིག། ལྷ་དང་མི་ཡི་མཆོད་པའི་རྫས། དངོས་སུ་བཤམས་དང་ཡིད་ཀྱིས་སྤྲུལ། ཀུན་བཟང་མཆོད་སྤྲིན་བླ་ན་མེད། ནམ་མཁའི་ཁམས་ཀུན་ཁྱབ་གྱུར་ཅིག་ཟེར་མཁན་པོ་ཨེ་ནེ་ང་ཏང་ཞུན་ཅིག་དང་ཡོངས་ས་ལེ། དོའང་ཞུས་ཚར། ད་དེ་རིང་དེ་ཀ་ང་ཏང་དེ་ནས་ག་ཁེ་ཏེ་ན་ཨེ་ནེ་ད་མཆོད་རྫས་བྱིན་གྱིས་བརླབ་པའི་སྔགས་ཤིག་ཡོད་དེ་ནོག། ཡང་མེད་ན་མཆོད་པའི་སྤྲིན་གྱི་སྔགས་ཞུ་ནོག། མདོར་བསྡུ་ན་ག་ང་ཏང་མཆོད་རྫས་ཤིག་བཤམས་ཏེ་ཡོད་ན་འོ་དེ་མཆོད་པ་ཁེ་ཏེ་ནང་དེ་ནས་ད་ག་ཨེ་ནེ་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་མཆོད་པའི་སྤྲིན་ནང་བཞིན་ཅིག་ཨེ་ནེ་རྒྱ་ཆེན་པོ་ཨེ་ནེ་དཔག་ཏུ་མེད་པ་འོ་ད་ཧ་ཅང་མང་པོ་སྤྲུལ་ཏེ་ཨེ་ནེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལ་ཕུལ་ན་ཨེ་ནེ་དེ་ཙམ་ཞིག་གིས་ང་ཏང་བསོད་བདེ་བསོད་ནམས་པོ་ཡང་ཨེ་ནེ་རྒྱ་ཆེན་པོ་དང་ཨེ་ནེ་ག་ཁེ་ཏེ་ན་བསམ་གྱིས་མི་ཁྱབ་པ་ཐོབ་ཡོད་པ་སང་ན་ཨེ་ནེ་ག་ང་ཏང་བོད་སྐད་ཀྱི་དབང་དུ་བཅོས་ན་ཨེ་ནེ་ག་མཆོད་རྫས་བྱིན་གྱིས་བརླབ་ཚུལ་ཅིག་དང་ཨེ་ནེ་རྒྱ་གར་གྱི་སྐད་དམ་ཡང་མེད་ན་ལེགས་སྦྱར་གྱི་སྐད་སྔགས་ཀྱི་ནང་འོ་ད་མཆོད་རྫས་བྱིན་གྱིས་བརླབ་པ་ཅིག་ཨང་ཨེ་ནེ་གོ་ང་ཏང་ཆོ་ག་ཚང་མའི་ནང་ཡོང་ཡོད་པ་སང་ན་ཨེ་ནེ་སྐབས་སུ་བབ་པ་ང་ཏང་ཐེག་ཆེན་གསོ་སྦྱོང་གི་སྡོམ་པ་མ་ལེན་ན་སང་སྔན་ལ་ཨེ་ནེ་ག་མཆོད་རྫས་པོ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལ་མ་ཕུལ་ལ་སང་སྔན་ལ་ཨེ་ནེ་ག་བྱིན་གྱིས་བརླབས་ཏེ། འོ་དེ་ནས་ཧ་ཅང་མང་པོ་སྤྲུལ་ཏེ། འོ་དེ་ནས་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་མཆོད་པའི་སྤྲིན་ནང་བཞིན་ཅིག་ཨེ་ནེ་མཆོད་པའི་སྤྲིན་བསམ་གྱིས་མི་ཁྱབ་པ་སྤྲུལ་ཅེས་སི་དོན་དག་ཨེ་ནེ་ཨི་སྔགས་པོ་ང་ཏང་སྐྱོར་རིན་ཅིག་ཡོད་པ་སང་ན་ཨེ་ནེ་ད་དེ་རིང་ངས་ཨི་ཀ་ན་དེ་ནས་ག་སྔགས་སི་སྐོར་པོ་ཨེ་ནེ་ཞུ་ཅེས་ཡིན། སོང་པ་སང་ན་སྔགས་པོ་ཅི་ནོག་ཟེར་ན། ཨོཾ་ན་མོ་བྷ་ག་ཝ་ཏེ་བཛྲ་ས་ར་པྲ་མ་ན་པྲ་མ་དཱ་ནེ་ཏ་ཐཱ་ག་ཏཱ་ཡ་ཨ་ར་ཧ་ཏེ་སམ་ཡག་སམ་བུདྡྷ་ཡ་ཏདྱ་ཐཱ། ཨོཾ་བཛྲ་བཛྲ་མ་ཧཱ་བཛྲ་མ་ཧཱ་ཏེ་ཛ་བཛྲ་མ་ཧཱ་བི་དྷ་ཡ་བཛྲ་མ་ཧཱ་བོ་དྷི་ཙིཏྟ་བཛྲ་མ་ཧཱ་བོ་དྷི་མན་ཏྲོ་པ་སམ་ ཀྲ་མ་ན་བན་ཛེར་སར་བ་ཀརྨ་ཨ་བ་ར་ན་བི་ཤུ་དྷ་ན་བན་ཛེར་སོ་བ་ཟེར་ཁན་པོ་ནོག་ཧ་ལེ། ད་སྔགས་པོ་འོ་དེ་ནོག། སོང་པ་སང་ན་ད་སྔགས་པོ་དེ་ནི་དེ་རིང་ཨི་ཀ་ཡོག་པའི་ཀ་ངའི་སྔགས་སི་དོན་དག་པོ་ཡང་ངེ་ཅག་ཨི་ཀ་ན་བཀལ་ཏེ་ཡོད། སོང་པ་སང་ན་སྔགས་པོ་དོན་ན་མ་ཟད་སྔགས་པོའི་དོན་དག་པོ་ཡང་ང་ཏང་ཚང་མས་མཁྱེན་ཏེ་དོན་ན་དེ་ཙམ་ཞིག་ང་ཏང་ཕན་ཡོན་ཆེ་བ་ཡོང་བ་པ་སང་ན་དེ་རིང་ཨི་ཀ་ན་ང་ཏང་ཤོག་ལེ་2་པའི་ནང་ཁེ་ཏེ་ན་མཆོད་རྫས་བྱིན་གྱིས་བརླབས་པའི་སྔགས་པོ་ཁེ་ཏེ་ན་བོད་སྐད་དུ་བསྒྱུར་ཏེ་ང་ཏང་བཀལ་ཏེ་ཡོད། སོང་པ་སང་ན་ད་དེའང་མཉམ་པོ་ཞུས་བཏང་ན། ཨོཾ་ཟེར་ཁན་པོ་ཨིན་ན་ཟུག་ང་ཏང་སྔགས་ཚང་མའི་ནང་ཡོང་ང་ནོག་ཧ་ལེ། ད་དཔེར་ན་ང་ཏང་ཐ་ན་བཟུང་སྟེ་ང་ཏང་དེ་ནས་སྤྱན་རས་གཟིགས་ཀྱི་གཟུངས་སྔགས་དེ་ནས་ཡི་གེ་དྲུག་མ་བཏོན་ན་མཛད་ཙ་ན་མགོའི་ཀ་ཨོཾ་ཟེར་ཁན་པོ་ཅིག་ཡང་ཁོ་རང་མཚོན་དོན་ཅིག་ནང་མཉམ་པོ་ཡོད་དེ་ནོག། ཨིན་ན་ཟུག་གི་དུས་རྒྱུན་ན་ང་ཏང་ད་མདོར་བསྡུས་བཅོས་ཏེ་ཞུ་ན་ཨོཾ་པོ་ཁེ་ཏེ་ན་སྔགས་ཀྱི་མགོ་འདྲེན་ནི་ཞུ་ནོག་ཧ་ལེ། ཨོཾ་པོ་ཁེ་ཏེ་ན་སྔགས་ཚང་མའི་མགོ་ལ་ཨོཾ་པོ་ཡོང་ངན་པོ་ཅིག། ཨོཾ་པོ་ད་ང་ཏང་གནས་གསུམ་བྱིན་གྱིས་བརླབས་པ་ཟེར་ན་ཡང་འདྲ། དཔེར་ན་ང་ཏང་སྤྱན་རས་གཟིགས་ཀྱི་གཟུངས་སྔགས་ཀྱི་སྐབས་སུ་ཡིན་ན་ང་ཏང་འགྲོ་བ་སེམས་ཅན་གྱི་མ་དག་པའི་ལུས་ངག་ཡིད་གསུམ་པོ་དག་པ་སངས་རྒྱས་ཀྱི་སྐུ་གསུང་ཐུགས་ཀྱི་ངོར་འགྱུར་རུང་ཡིན་ནོག། འགྱུར་ཉན་ཅེས་ཤིག་ཡིན་ནོག་ཟེར་ཁན་ནི་སྐོར་ལ་ཞུ་ངན་པོ་ཅིག། ཨོཾ་ཟེར་ངན་པོ་ཅིག་ཨོཾ་ཡིན་ན་ཨ་ཨོ་མ་ཡི་གེ་གསུམ་ཡོད་པ་སང་ན་ང་ཏང་མ་དག་པའི་ལུས་ངག་ཡིད་གསུམ་དང་དག་པ་སངས་རྒྱས་སི་སྐུ་གསུང་ཐུགས་རྟེན་མཚོན་ན་ནོག། དེ་རིང་སྐབས་སུ་བབ་པ་ད་དེ་དག་ས་ང་ཏང་ཁོ་སྔགས་ཤིག་ཀ་ན་མཆོད་རྫས་བྱིན་གྱིས་བརླབས་པའི་སྔགས་པོ་བཏོན་ཅེས་ཡིན་པ་སང་ན་སྔགས་སི་ཆོ་ག་མཆོད་རྫས་བྱིན་གྱིས་བརླབས་པ་ལ་འོ་ད་དེ་ཚང་མ་ཁེ་ཏེ་ན་ཕུན་སུམ་ཚོགས་པ་ཧ་ཅང་ལེགས་པའི་ཕྱོགས་སུ་ཆ་ཆ་ལ་ཨོཾ་གྱི་མགོ་འདྲེན་པས་སྔགས་པོ་བཏོན་ན་ད་དེ་ཀ་ན་མཆོད་རྫས་བྱིན་གྱིས་བརླབས་པ་ཡང་འོ་ད་བདེན་པའི་ཚད་དང་ལྡན་པ་ཞིག་དང་ཡང་དག་པ་ཞིག་དང་སྤུས་དག་པོ་ཡོང་ཅེས་ཤིག་ཡོང་བ་པ་སང་ན་འོ་དེ་ཀ་ན་ང་ཏང་ཨོཾ་ཟེར་ཁན་པོ་ཅིག་ད་སྔགས་ཀྱི་མགོ་འདྲེན་ཞུས་ཏེ་ན་ད་མདོར་བསྡུས་ཙམ་ཞིག་འོ་དེ་ན་ཞུས་ཏེ་ཧ་ལེ། ད་ན་མོ་ཟེར་ཁན་པོ་ཅིག་ད་རྒྱ་གར་རི་ན་མོ་བུདྡྷ་ཡ་ན་མོ་དྷརྨ་ཡ་ན་མོ་སངྒྷ་ཡ་ཟེར་ར་མེད་ད། ང་ཏང་སངས་རྒྱས་ལ་ཕྱག་འཚལ་ལོ། ཆོས་ལ་ཕྱག་འཚལ་ལོ། དགེ་འདུན་ལ་ཕྱག་འཚལ་ལོ་ཟེར་ཁན་ནི་ཚིག་པོ་ལེགས་སྦྱར་རི་ནང་སྐད་ལ་སྐྱོད་ཙ་ན་ང་ཏང་ན་མོ་ཟེར་ཁན་པོ་ཅིག་ཕྱག་འཚལ་ལོ་ཟེར་ཏེ་ནོག། འོ་སོང་པ་སང་ན་ད་ན་མོ་ཟེར་ཁན་པོ་ཕྱག་འཚལ་ལོ་ཟེར་ཁན་པོ་ཅིག་དུས་རྒྱུན་ན་ང་ཏང་ཕྱག་འཚལ་ལི་དོན་དག་པོ་ང་ཏང་མཁྱེན་ན་ནོག་པ། ང་ཏང་འོ་ད་ལུས་ངག་ཡིད་གསུམ་གྱི་སྒོ་ནས་སྡིག་པ་མི་དགེ་བའི་ལས་སྣ་ཚོགས་པ་ཞིག་བསགས་ཏེ་ཡོད་ན། འོ་དོ་དེ་ནི་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལ་གུས་འདུད་ཞུས་པའི་སྒོ་ནས་ལུས་ངག་ཡིད་གསུམ་གྱི་སྒྲིབ་པ་དག་པའི་ཕྱིར་དུ་ང་ཏང་ལུས་ངག་ཡིད་གསུམ་གྱི་སྒོ་ནས་ཕྱག་འཚལ་ལེད་པ་སང་ན་ད་དེའང་ང་ཏང་མ་ཁག་ཆེན་མོ་ཆེད་ཀྱག། ག་ལུས་ངག་ཡིད་གསུམ་པོ་སྡིག་པ་དང་མི་དགེ་བའི་སྒྲིབ་སྟེ་ཡོད་ན་ང་ཏང་དགེ་བ་འོ་ཁེ་ཏེ་ན་ཕུན་སུམ་ཚོགས་པ་ཞིག་དང་ཡང་དག་པ་ཞིག་ཡོང་བ་མེད་པ་སང་ན་ཨོཾ་ན་མོ་ཟེར་ཁན་པོ་ཅིག་ཕྱག་འཚལ་ལོ། བྷ་ག་ཝ་ཏེ་ཟེར་ཁན་པོ་ཅིག་ང་ཏང་བཅོམ་ལྡན་འདས་སང་ཟེར་ནོག། ང་ཏང་དུས་རྒྱུན་ན་རྒྱ་གར་རི་སྐད་དི་ནང་བྷ་ག་ཝན་ཟེར་དུག་ཨ་ལེ། བྷ་ཝན་ཟེར་ཁན་པོ་ཅིག་ང་ཏང་དཀོན་མཆོག་ཨང་ཟེར་ར་ནོག། འོ་ད་མདོར་བསྡུ་ན་སངས་རྒྱས་ལ་གོ་བ་ནོག། ད་དོན་དག་བཅོམ་ལྡན་འདས། ད་དེ་ནང་བཅོམ་ལྡན་ཟེར་ཁན་པོ་ཅིག་བྷ་ག་ཝ་ཏེ་ཟེར་ཁན་པོ་ཅིག་དུས་རྒྱུན་ན་ང་ཏང་བྷ་ག་ཝན་ཟེར་ཁན་པོ་ཅིག་བཅོམ་ལྡན་ཟེར་ཁན་པོ་ཅིག་བཅོམ་ཟེར་ཁན་པོ་ཅིག་འོ་ད་དེ་ནི་ང་ཏང་དེ་ཡང་ན་ང་ཏང་རྒྱལ་བ་ཞུ་བ་མེད་ད་ལེ། རྒྱལ་བ་ཞུ་ཁན་པོ་ཅིག་ག་ཁེ་ཏེ་ན་རྒྱལ་བ་ཟེར་བའི་དོན་དག་པོ་ཁེ་ཏེ་ན་བདུད་བཞིའི་གཡུལ་ལས་རྒྱལ་བའི་མི་ཕམ་མགོན་ཟེར་ཁན་གསུངས་སེ་འདུག་པ། ད་འོ་མདོར་བསྡུ་ན་སངས་རྒྱས་ཐམས་ཅད་འོ་དེ་ནི་ག་ཁེ་ཏེ་ན་འོ་བདུད་བཞི་བཅོམ་པའམ་ཉོན་མོངས་པ་དང་སྒྲིབ་པའི་ཤེས་བྱའི་སྒྲིབ་པ་ཐམས་ཅད་འོ་དེ་ནི་བཅོམ་པ་སང་ན་བཅོམ་ལྡན་ཟེར་ན་ཕུན་སུམ་ཚོགས་པ་དྲུག་དང་ལྡན་པས་ན་ལྡན་ཞུས་པ་སང་ན་འོ་བྷ་ག་ཝ་ཏེ་ཟེར་ཁན་པོ་ཁེ་ཏེ་ན་བཅོམ་ལྡན་འདས། ད་བཛྲ་ཧ་ལེ་ས་ར་ཟེར་ཁན་པོ་ཅིག་རྡོ་རྗེ་སྙིང་པོ་ཟེར་ཏེ་ནོག་ཧ་ལེ། བཛྲ་ཟེར་ན་ང་ཏང་དུས་རྒྱུན་ན་བཛྲ་ཨ་ན་ཟེར་དུག། བཛྲ་ཟེར་དུག། བཛྲ་ཟེར་དུག་ཧ་ལེ། སོང་པ་སང་ན་རྡོ་རྗེ་ཞུ་བ་ཞུས་ཀྱག། ས་ར་ཟེར་ཁན་པོ་ཅིག་སྙིང་པོ་ལ་ཞུས་ཀྱག། སོང་པ་སང་ན་རྡོ་རྗེ་སྙིང་པོ་ཟེར་ཏེ་ནོག། ད་ཀྲ་མ་ན་ནེ་ཀྲ་མ་དྷ་ནེ་ཟེར་ཁན་པོ་ཅིག་རབ་ཏུ་འཇོམས་པ། ཧ་ལེ་དུས་རྒྱུན་ན་ང་ཏང་ཀྲ་མ་ན་ཟེར་ཁན་པོ་ཁེ་ཏེ་ན་རབ་ཏུའམ་དང་པོའམ་འོ་ཟུག་ལ་འཇུག་ག་ནོག་ཟེར་ཏེ་ང་ཏང་ཕྱག་དཔེ་མང་པོའི་ནང་གསུངས་སེ་འདུག། སོང་པ་སང་ན་ཀྲ་མ་དྷ་ནེ་ཟེར་ཁན་པོ་ཅིག་རབ་ཏུ་འཇོམས་པ་ལ་ཟེར་ཏེ་ནོག། ད་ཏ་ཐཱ་ག་ཏ་ཡ། ད་ང་ཏང་དུས་རྒྱུན་ན་ཟེར་མེད་ད་ཏ་ཐཱ་ག་ཏ་ཟེར་ནོག་པ། དེ་བཞིན་གཤེགས་པ་ཟེར་ཅེས་པོ་ལ་འོ་ཏ་ཐཱ་ག་ཏ་མདོར་བསྡུ་ན་སངས་རྒྱས་ལ་ང་ཏང་ཏ་ཐཱ་ག་ཏ་ཞུ་ནོག། སངས་རྒྱས་ལ་ང་ཏང་དེ་བཞིན་གཤེགས་པ་ཡང་ཞུ་ནོག། ཨ་ར་ཧ་ཧ་ལེ་ཨ་ར་ཧ་ཏེ་ཟེར་ཁན་པོ་ཅིག་དགྲ་བཅོམ་པ། དུས་རྒྱུན་ན་ང་ཏང་ཟེར་ན་དགྲ་བཅོམ་པ་ངོ་ལ་ཨ་ར་ཧ་ཏེ་ཨ་ར་ཧ་ཞུ་བ་ལེ། འོ་སོང་པ་སང་ན་ཨ་ར་ཧ་ཏེ་དགྲ་བཅོམ་པ། སམ་ཡག་སམ་ཟེར་ཁན་པོ་ཅིག་ཡང་དག་པ་ཧ་ལེ་སམ་ཡག་སམ། འོ་སོང་པ་སང་ན་སམ་ཡག་སམ་ཟེར་ཁན་པོ་ཅིག་ཅི་སོང་ཡང་དག་པ། བུདྡྷ་ཟེར་ན་རྫོགས་པའི་སངས་རྒྱས། འོ་ད་ང་ཏང་བུདྡྷ་ཟེར་ན་སངས་རྒྱས་ལ་གོ་བ་ནོག། སོང་པ་སང་ན་ད་ཏ་དེ་ཡ་ཐ་ ཧ་ལེ་ཏ་ད་ཡ་ཐ། ཏ་དེ་ཡ་ཐ། འོ་ཏ་དེ་ཡ་ཐ་ཟེར་མཁན་པོ་ཅིག་ད་སྔགས་སྔན་ལ་ཀ་ཁེ་ཏེ་ན་མདོར་བསྡུ་ན་ཅི་ཞུས་ཏེ་ནོག། ཨོཾ། ཧ་ལེ། མདོར་བསྡུ་ན་ཕྱག་འཚལ་ལོ་བཅོམ་ལྡན་འདས་རྡོ་རྗེ་སྙིང་པོ་རབ་ཏུ་འཇོམས་པ་ལ། དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་ལ་ཟེར་ཏེ་ནོག་ད། འོ་སོང་པ་སང་ན་འོ་དེ་ཞུས་ཏེ་ནོག་ཧ་ལེ། ད་དེ་ཀ་ན་ཨེ་ནི་སྔགས་པའི་ཀ་ན་ཡང་དེ་ཀ་ན་ཏ་དེ་ཡ་ཐ་ཟེར་ན་འདི་ལྟར་ཏེ་ཧ་ལེ། ད་ག་ཟུག་གི་ཞིག་ཡིན་ནོག་ཟེར་མཁན་པོ་ཅིག་ཨི་ཟུག་ཡིན་ནོག་ཟེར་ཅེས་པོ་ལ། འོ་འདི་ནང་བཞིན་ཅིག་ཡིན་ནོག་ཟེར་ཅེས་པོ་ལ་ང་ཏང་དེ་ནི་འདི་ལྟར་ཏེ་ཟེར་ནོག། ད་འདི་ལྟར་ཏེ་ཟེར་བ་ད་ང་ཏང་སྔགས་པོ་ཡང་དེ་ཀ་ན་ཅི་ནོག་ཟེར་ན་ཨོཾ་བཛྲ་བཛྲ། ཧ་ལེ་ཨོཾ་བཛྲ་བཛྲ་ཟེར་ན་རྡོ་རྗེ་མ་རྡོ་རྗེ་མ། བཛྲ་ཟེར་ན་ང་ཏང་རྡོ་རྗེ་ཟེར་ནོག་ཧ་ལེ། འོ་ད་རྡོ་རྗེ་མ་བཛྲ་བཛྲ་ཟེར་ན་རྡོ་རྗེ་མ་རྡོ་རྗེ་མ། མ་ཧཱ་བཛྲ་ཟེར་ན་རྡོ་རྗེ་ཆེན་མོ། འོ་མ་ཧཱ་ཟེར་ན་ང་ཏང་ཆེན་མོ་བ་ནོག་ལེ། འོ་སོང་པ་སང་ན་མ་ཧཱ་རཱ་ཛ་ཟེར་ར་མིན་ནོག་ལེ། འོ་རྒྱལ་པོ་ཆེན་པོ་ཟེར་ཅེས་པོ་ལ་ང་ཏང་མ་ཧཱ་རཱ་ཛ་ཟེར་དུག་ལེ། འོ་ད་དེ་ན་ཙོགས་ལ་མ་ཧཱ་བཛྲ་ཟེར་མཁན་པོ་ཅིག་རྡོ་རྗེ་ཆེན་མོ། མ་ཧཱ་ཏེ་ཛ་བཛྲ་ཟེར་མཁན་པོ་ཅིག་ཧ་ལེ། ཨེ་ནི་གཟི་བརྗིད་ཆེན་པོའི་རྡོ་རྗེ་མ་ཟེར་ཏེ། ཧ་ལེ་མ་ཧཱ་ཏེ་ཛ་བཛྲ་ཟེར་མཁན་པོ་ཅིག་གཟི་བརྗིད་ཆེན་པོའི་རྡོ་རྗེ་མ། ད་དེ་གོ་ལ་མ་ཧཱ་བི་དྷ་ཡ་བཛྲ། ཧ་ལེ་མ་ཧཱ་བི་དྷ་ཡ་བཛྲ་ཟེར་མཁན་པོ་ཅིག་རིག་པ་ཆེན་པོའི་རྡོ་རྗེ་མ། འོ་རིག་པ་ཆེན་པོའི་རྡོ་རྗེ་མ། མ་ཧཱ་བོ་དྷི་ཙིཏྟ་བཛྲ། འོ་བྱང་ཆུབ་སེམས་དཔའ་ཆེན་པོའི་རྡོ་རྗེ་མ། འོ་མ་ཧཱ་ཟེར་ན་ཡང་ད་ཅི་ཙོགས་ལ་ཆེན་མོ། ཨེ་ནི་བོ་དྷི་ཟེར་ན་བྱང་ཆུབ་སེམས་དཔའ་ཞུ་ནོག་ལེ། འོ་བྱང་ཆུབ་སེམས་ཆེན་པོའི་ཨེ་ནི་རྡོ་རྗེ་མ། ཙིཏྟ་ཡ་བཛྲ་ཟེར་ན་འོ་ད་སེམས་ཆེན་པོའི་རྡོ་རྗེ་མ། མ་ཧཱ་བོ་དྷི་ཟེར་ན་བྱང་ཆུབ་ཆེན་པོ། ཧ་ལེ་བོ་དྷི་ཟེར་ན་ང་ཏང་བྱང་ཆུབ་ཞུ་མཁན་པོ་ཅིག་ཨེ་ནི་མ་ཧཱ་བོ་དྷི་ཟེར་མཁན་པོ་ཅིག་བྱང་ཆུབ་ཆེན་པོ་ཟེར་ཏེ། ད་མན་ཏྲོ་པ་སམ་ཀྲ་མ་ན་བཛྲ། སྙིང་པོ་ཉེ་བར་བགྲོད་པའི་རྡོ་རྗེ་མ། མན་ཏྲོ་པ་སམ་ཀྲ་མ་ན་བཛྲ་ཟེར་མཁན་པོ་ཅིག་སྙིང་པོ་ཉེ་བར་བགྲོད་པའི་རྡོ་རྗེ་མ། ཨེ་ནི་སརྦ། ཧ་ལེ་སརྦ་ཟེར་མཁན་ནི་ཚིག་པོ་ང་ཏང་དུས་རྒྱུན་ན་མང་པོ་གོ་ལ་ནོག། ཐམས་ཅད་ཅེས་ནོག་ཧ་ལེ། ཀརྨ་ཟེར་ན་ལས། འོ་སོང་པ་སང་ན་ཅི་སོང་། སརྦ་ཀརྨ་ཟེར་ན་ལས་དང་སྒྲིབ་པ་ཐམས་ཅད། འོ་ད་ལས་དང་སྒྲིབ་པ་ཐམས་ཅད། ཨ་བ་ར་ಣ ཟེར་ན་སྒྲིབ་པ། ཧ་ལེ་བི་ཤུ་དྷ་ཟེར་ན་རྣམ་པར་སྦྱོང་བའམ་རྣམ་པར་དག་པ། འོ་སོང་པ་སང་ན་ལས་དང་སྒྲིབ་པ་ཐམས་ཅད་རྣམ་པར་དག་པའི་རྡོ་རྗེ་མ། འོ་ད་མདོར་བསྡུ་ན་ཨེ་ནི་ང་ཏང་ལས་དང་ཨེ་ནི་ག་སྡིག་སྒྲིབ་ཐམས་ཅད་རྣམ་པར་དག་པའི་རྡོ་རྗེ་མ་ཟེར་ཏེ། ཨ་བ་ར་ಣ སརྦ་ཀརྨ་ཨ་བ་ར་ಣ། ཨ་བ་ར་ಣ ཟེར་མཁན་པོ་ཅིག་སྒྲིབ་པ། ཨེ་ནི་བི་ཤུ་དྷ་ན་ཟེར་ན་རྣམ་པར་དག་པའམ་རྣམ་པར་སྦྱོང་བ། བཛྲ་ཟེར་མཁན་པོ་རྡོ་རྗེ་མ། ད་སོ་བ་ཟེར་མཁན་པོ་གཞི་ཚུགས་ཤིག་ཞུ་ནོག་ཧ་ལེ། སོང་པ་སང་ན་འོ་ད་ང་ཏང་དེ་ནི་ག་ཏ་ཡ་ཐ་ཀ་ག་ཁེ་ཏེ་ན་སྔགས་པོ་ཁེ་ཏེ་ན་ཨོཾ་ན་མོ་བྷ་ག་བ་ཏེ་བཛྲ་ས་ར་ཀྲ་མ་དྷ་ནེ་ཏ་ཐཱ་ག་ཏཱ་ཡ་ཨ་ར་ཧ་ཏེ་སམ་ཡག་སམ་བུདྡྷ་ཡ་ཏ་དེ་ཡ་ཐ་ཨོཾ་བཛྲ་བཛྲ་མ་ཧཱ་བཛྲ་མ་ཧཱ་ཏེ་ཛ་ཡ་བཛྲ་མ་ཧཱ་བི་དྷ་ཡ་བཛྲ་མ་ཧཱ་བོ་དྷི་ཙིཏྟ་བཛྲ་མ་ཧཱ་བོ་དྷི་མན་ཏྲོ་པ་སམ་ཀྲ་མ་ན་བཛྲ་སརྦ་ཀརྨ་ཨ་བ་ར་ಣ བི་ཤུ་དྷ་ན་བཛྲ་སོ་བ་ཟེར་ཏེ། འོ་ད་ང་ཏང་མཆོད་པའི་ཨེ་ནི་ག་རྫས་ཨེ་ནི་བྱིན་གྱིས་བརླབ་ཅེས་སི་འོ་སྔགས་པོ་འདོན་དགོས་ཤེས་པའང་མ་ཁག་ཅན་ཆེད་ཀྱག། སོང་པ་སང་ན་ང་ཏང་ཚང་མས་འོ་ད་ག་ཐེག་ཆེན་གསོ་སྦྱོང་གི་སྡོམ་པ་མ་ལེན་ན་སང་སྔན་ལ། སྡོམ་པ་དངོས་གཞི་འགོ་མ་ཚུགས་པ་སང་སྔན་ལ། འོ་ཕྱོགས་བཅུའི་རྒྱལ་བ་སྲས་དང་བཅས་པའི་ལྷ་ཕྱག་དང་མཆོད་པ་ལ་སོགས་པ་ཕུལ་བའི་སྒོ་ནས་ཨེ་ནི་ཚོགས་བསགས་སྒྲིབ་སྦྱང་བཅོ་དགོས་ཤེས་པོ་ཨེ་ནི་མདང་ན་ཞུ་མཁན་ནང་ཙོགས་ལ་ག་ང་ཏང་སྣོད་ལྡན་གྱི་གདུལ་བྱ་གྱུར་ཅེས། ག་ང་ཏང་སྣོད་རུང་གི་གདུལ་བྱ་གྱུར་ཅེས་སི་དོན་དག་ཡིན་པ་སང་ན་འོ་ད་དེའང་ང་ཏང་ཁག་ཅན་ཆེད་ཀྱག། སོང་པ་སང་ན་འོ་ད་ང་ཏང་རང་གི་ངོས་ནས་བསམ་བློ་རྣམ་པར་དག་པའི་འོ་ད་ཐེག་ཆེན་གསོ་སྦྱོང་གི་སྡོམ་པ་ལེན་ཙ་ན་ཨི་ཆོ་ག་ཚང་མ་ནང་འོ་དེ་ཚང་མ་རེ་རེ་ནང་རེ་རེ་ང་ཏང་མཁྱེན་ཏེ་ཤེས་པའི་སྒོ་ནས་ཨེ་ནི་སྔགས་ཀུན་འདོན་ལུགས་འདོན་སྟངས་ནང་ཚང་མ་བདེ་མོ་བཅོས་ཏེ་ཤེས་ཟེར་ན། འོ་ང་ཏང་སེམས་ནང་གདེང་ཚོད་ཁེལ་པོ་ཅིག། འོ་དེ་ནི་ཆོ་ག་ཚང་མ་ཡང་ཆད་ལྷག་མེད་མཁན་ཅིག། འོ་ད་ང་ཏང་ཅི་དང་ཅི་ཞིག་ཡིན་ན་ཧ་ལེ། ག་ཁེ་ཏེ་ན་ང་ཏང་ཨེ་ནི་རྒྱུ་མ་ཚང་བ་མེད་པ་ཚང་ན་ཨེ་ནི་འབྲས་བུ་སྐྱེ་ཅེས་ལ་ཐེ་ཚོམ་མེད་ཀྱག་ཧ་ལེ། འོ་རྣམ་འགྲེལ་རྩ་བའི་ནང་མ་ཚང་མེད་རྒྱུ་དེ་ལ་ནི་འབྲས་བུ་གང་གིས་ཟློག་པར་བྱེད་གསུངས་སེ་འདུག། འོ་སོང་པ་སང་ན་ང་ཏང་ངི་ངོས་ནས་བཅོ་དགོས་ཤེས་པོ་ཚང་ཚང་འགྲིག་འགྲིག་ཅིག་བཅོ་ན་འོ་ད་ཐོ་རས་ང་ཏང་ཐེག་ཆེན་གསོ་སྦྱོང་གི་སྡོམ་པ་ལེན་ན་མཛད་ཙ་ན་སྡོམ་པ་སྐྱེ་མི་སྐྱེ་ཅང་ཐེ་ཚོམ་མེད་ཀྱག་ཧ་ལེ། འོ་སོང་པ་སང་ན་ད་ང་ཏང་ངི་ངོས་ནས་ཆོ་ག་ཚང་མ་ཆད་ལྷག་མ་ཚང་། ཆད་ལྷག་ཨེ་ནི་ག་ཁེ་ཏེ་ན་མེད་མཁན་ཅིག་མ་བཅོ་ན་ཨེ་ནི་ཆོ་ག་ཆད་ལྷག་ཤོར་རན་པོ་ཅིག་ཨེ་ནི་ང་ཏང་སྡོམ་པ་སྤུས་དག་པོ་ཅིག་དང་ཚད་དང་ལྡན་པ་ཅིག་རང་རྒྱུད་ལ་སྐྱེ་ཅེས་ལ་ཡང་འོ་དེ་ནི་ང་ཏང་དེ་ཀ་ན་བར་ཆད་བཅོ་ཀྱག། ཁོ་རྒྱུ་མ་ཚང་པ་སང་ན་འབྲས་བུ་སྐྱེ་ཡ་མེད་ཀྱག། འོ་སོང་པ་སང་ན་ད་དེ་རིང་ང་ཏང་ངི་སློབ་ཚན་གཙོ་བོ་ཞུ་ཅེས་པོ་ཅི་ནོག་ཟེར་ན་འོ་དེ་ནས་སྔགས་ཨེ་ནི་ག་ཁེ་ཏེ་ན་མཆོད་རྫས་བྱིན་གྱིས་བརླབས་པ་དེ་ལ་ཨེ་ན་ཟུག་ང་ཏང་ཆོ་གའི་ཚིག་སྟོན་པའི་སྒོ་ན་ཨེ་ནི་མཆོད་རྫས་བྱིན་གྱིས་བརླབས་ཚུལ་ཅིག་དང་ཨེ་ནི་ལེགས་སྦྱར་རི་སྐད་དམ་ཡང་མེད་ན་སྔགས་སྟོན་པའི་སྒོ་ན་མཆོད་རྫས་བྱིན་གྱིས་བརླབས་ཚུལ་ཅིག་ཨེ་ནི་ཡོད་པ་སང་ན་ད་འོ་དེ་སྐོར་ལ་ཞུས་ཏེ་ནོག། ད་དེ་མཇུག་པའི་ཀ་ཨེ་ནི་ང་ཏང་བདེན་སྟོབས་བརྗོད་པ་ཟེར་ནོག། ད་བདེན་སྟོབས་བརྗོད་པ་ཟེར་པོ་ཅིག་ཕྱོགས་བཅུའི་རྒྱལ་བ་སྲས་དང་བཅས་པ་བླ་མ་ཡི་དམ་དཀོན་མཆོག་དེ་ནས་མདོར་བསྡུ་ན་ལས་འབྲས་རྒྱུ་བ་བསླུ་བ་མེད་པའི་དེ་ནས་བདེན་པའི་མཐུ་ལ་བརྟེན་ཏེ་འོ་དེ་དེ་བཞིན་ཉིད་དུ་གྱུར་ཅིག་ཟེར་པོ་ང་ཏང་ག་ཟུག་ཞིག་ང་ཏང་རེ་བ་ག་ཟུག་ཞིག་ང་ཏང་སྨོན་ལམ་ཅིག་ག་ཟུག་ཞིག་ང་ཏང་བྱིན་གྱིས་བརླབས་ཏེ་འོ་དེ་ན་ནང་བཞིན་ཅིག་གྱུར་ཅིག་ཟེར་པོ་ཅིག་ཁོ་ལས་འབྲས་བསླུ་བ་མེད་པ་ཨེ་ནི་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱི་མཐུ་དང་ནུས་པ་དང་རྫུ་འཕྲུལ་རྣམས་ཨེ་ནི་བསླུ་བ་མེད་པ་སང་ན་དེ་ནི་བདེན་པའི་ཁོ་རང་ཨེ་ནི་འགྱུར་རེད་ཀྱག། ཁོ་ང་ཏང་བདེན་སྟོབས་བརྗོད་པ་ཟེར་པོ་ཅིག་ཁོ་བདེན་པ་ཡིན་མཁན་པའི་མཐུ་ལ་བརྟེན་ཏེ་ཨེ་ནི་བདེན་པ་ཡིན་མཁན་པོ་ཁོ་རང་འགྲུབ་སྟེ་ཡོང་ཡོད་པ་སང་ན་ཨེ་ནི་ད་ང་ཏང་སྟིང་མཇུག་པའི་ཀ་མཆོད་རྫས་བྱིན་གྱིས་བརླབས་ཚར་ཏེ་སྟིང་ན་ཅི་ནོག་ཟེར་ན་ཨེ་ནི་བདེན་སྟོབས་བརྗོད་པ་ཞུ་ནོག། ད་བདེན་སྟོབས་བརྗོད་ཅེས་སི་ཚིག་པོ་ཅི་ནོག་ཟེར་ན་དག་ས་ང་ཏང་ཆོ་གའི་ནང་ཡོད་མཁན་ནང་བཞིན་དཀོན་མཆོག་གསུམ་གྱི་བདེན་པ་དང་ཟེར་ཏེ། འོ་ད་དཀོན་མཆོག་གསུམ་གྱི་བདེན་པ་དང་ཟེར་པ་ཅིག་དཀོན་མཆོག་གསུམ་པོ་ཁེ་ཏེ་ན་འོ་དེ་ནས་སངས་རྒྱས་སྐྱབས་སྟོན་པ་པོ་ཆོས་སྐྱབས་དངོས་དགེ་འདུན་སྐྱབས་སྒྲུབ་པའི་ཟླ་གྲོགས་ཡིན་མཁན་པོ་ཁེ་ཏེ་ན་འོ་ད་ཁོ་སུ་གཅིག་ལ་ཡང་འགྱུར་བ་བཏང་ཉན་ཅེས་དང་དེ་ཟུག་ཅང་མེད་ཀྱག། ཁོ་དངོས་པོའི་གནས་ཚུལ་ལ་འོ་དེ་ནས་ཁོ་རང་ད་དཀོན་མཆོག་གསུམ་པོ་ཁེ་ཏེ་ན་སྐྱབས་གནས་བསླུ་བ་མེད་པ། ཨེ་ནི་དཀོན་མཆོག་གསུམ་པོ་ཁེ་ཏེ་ན་སྐྱབས་གནས་ཡང་དག་ཡིན་མཁན་པོ། ཨེ་ནི་དཀོན་མཆོག་གསུམ་མ་ང་ཏང་སྐྱབས་སུ་བཅོལ་བ་ལ་བརྟེན་ནས་ཨེ་ནི་ཁོང་ང་སྐྱོབ་པའི་ནུས་པ་དང་ཨེ་ནི་སྐྱོབ་ཐུབ་ཅེས་སི་བྱིན་རླབས་དང་མཐུ་དང་ནུས་པ་བསམ་གྱིས་མི་ཁྱབ་པ་ཡོད་མཁན་པོ་ཁོ་བདེན་པའི་གནས་སྟངས་ཅིག་ཡིན་པ་སང་ན་འོ་དེ་བདེན་པའི་མཐུ་ལ་བརྟེན་ཏེ་ཟེར་དང་དཀོན་མཆོག་གསུམ་གྱི་བདེན་པ་དང་། ད་དེ་ན་ནང་བཞིན་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱིས་བྱིན་གྱིས་བརླབས་པ་དང་། འོ་ད་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱིས་འོ་ད་སྐུའི་བྱིན་རླབས། གསུང་གི་བྱིན་རླབས། ཐུགས་ཀྱི་བྱིན་རླབས། འོ་དེ་ནས་གསང་བའི་བྱིན་རླབས། འོ་ད་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱིས་དེ་ན་ཙོགས་ལ་ང་ཏང་སྐུ་གསུང་ཐུགས་ཀྱི་ཡོན་ཏན། འོ་ཕྱི་ནང་གསང་གསུམ་གྱི་ཡོན་ཏན། འོ་ཡོན་ཏན་དཔག་ཏུ་མེད་པའམ་བྱིན་རླབས་དང་མཐུ་དང་ནུས་པ་བསམ་གྱིས་མི་ཁྱབ་པའི་འོ་མཐུ་ལ་བརྟེན་ཏེ་ཟེར་དོ། ད་མདོར་ན་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱིས་བྱིན་གྱིས་བརླབས། ཚོགས་གཉིས་ཡོངས་སུ་རྫོགས་པའི་མངའ་ཐང་ཆེན་པོ་དང་། འོ་ད་ཚོགས་གཉིས་ཨེ་ནི་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་ཨེ་ནི་ཡོངས་སུ་རྫོགས་པའི་ཨེ་ནི་ད་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་ཨེ་ནི་མངའ་ཐང་ཨེ་ནི་བསམ་གྱིས་མི་ཁྱབ་པ་ལྡན་ཏེ་ཡོད་པ་སང་ན་འོ་ད་ཁོང་གིས་ཨེ་ནི་ཐུགས་ཀྱི་བསམ་བློ་ལ་ཐུགས་ཀྱི་རེ་བ་ལ་ཅི་ཞིག་བསམ་ནའང་ཅི་ཞིག་དགོངས་ན་ཡང་ཅི་ཞིག་ཨེ་ནི་ཡོང་ཐུགས་སྨོན་མཛད་ན་ཡང་དེ་དེ་བཞིན་ཉིད་དུ་འགྲུབ་སྟེ་ཡོང་ཡོད་པ་སང་ན་སྐབས་སུ་བབ་པ་ང་ཏང་མཆོད་པའི་རྫས་པོ་ཁེ་ཏེ་ན་འོ་ད་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་མཆོད་པའི་སྤྲིན་ནང་བཞིན་ཅིག་འགྱུར་དགོས་ཤེས། ཨེ་ནི་ག་ཁེ་ཏེ་ན་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ལ་ཕུལ་ཅེས་སི་དོན་དག་འོ་དེ་ནང་བཞིན་ཅིག་འགྱུར་དགོས་ཟེར་པ་སང་ན་འོ་དེ་ནི་ཚོགས་གཉིས་ཡོངས་སུ་རྫོགས་པའི་མངའ་ཐང་ཆེན་པོ་དང་ཆོས་ཀྱི་དབྱིངས། འོ་དེ་ནི་བདེན་པའི་ཆོས་ཀྱི་དབྱིངས་ཟེར་པོ་ཅིག་འོ་ད་དེ་ནི་ག་ཆོས་ཀྱི་དབྱིངས་ལ་ཨེ་ནི་གཡོ་བ་མེད་པའམ་ཆོས་ཀྱི་དབྱིངས་རྣམ་པར་དག་པའམ་ཆོས་ཀྱི་དབྱིངས་ལ་འོ་དེ་ནི་ནོར་བ་དང་འཁྲུལ་བ་ལ་སོགས་པ་རྩ་བ་ཉིད་ནས་མེད་པ། མདོར་བསྡུ་ན་ཆོས་ཉིད་འོ་ཆོས་ཀྱི་དབྱིངས་བསམ་གྱིས་མི་ཁྱབ་པའི་སྟོབས་ཀྱིས་འོ་ད་དེ་བཞིན་ཉིད་དུ་གྱུར་ཅིག་ཟེར་པོ་ཅིག་འོ་ད་ཇི་ལྟར་རེ་བ་ནང་བཞིན་ཅིག་ཇི་ལྟར་སྨོན་པ་ནང་བཞིན་ཅིག་ཇི་ལྟར་འོ་དེ་ནི་ང་ཏང་སྔན་ལ་ཆོ་གའི་ཚིག་སྟོན་པའི་སྒོ་ནས་ག་ཟུག་ཞིག་ང་ཏང་རེ་བ་དང་སྨོན་ལམ་ཅིག་རེ་བ་ཞིག་ཞུས་ཏེ་འོ་ད་ནང་བཞིན་ཅིག་འོ་འགྱུར་ཅེས་དང་ཡོང་ཅེས་སི་དོན་དག་འོ་ད་ང་ཏང་བདེན་སྟོབས་བརྗོད་ཡོད་པ་སང་ན་ཨེ་ནི་བདེན་སྟོབས་བརྗོད་པ་ལ་བརྟེན་ནས་ཨེ་ནི་བདེན་པ་འགྱུར་རང་འགྱུར་རེད་ཀྱག། ཨེ་ནི་སྔར་ཡིན་ན་ཡང་སངས་རྒྱས་དངོས་སུ་ཞལ་བཞུགས་ས་ན་ཡང་འོ་དེ་ནི་བདེན་སྟོབས་བརྗོད་པའི་དབང་གིས་ཨེ་ཟུག་འགྱུར་མཁན་མང་པོ་བྱུང་ཀྱག། འོ་ད་ལྟ་བའི་དུས་ཚོད་ལ་ཡང་འོ་ང་ཏང་སང་ཨེ་ནི་སངས་རྒྱས་དང་ཨེ་ནི་བྱང་ཆུབ་སེམས་དཔའ་ཐམས་ཅད་ཀྱིས་ཨེ་ནི་དཔེ་ཡ་བླངས་ཏེ་ཨེ་ནི་བདེན་སྟོབས་བརྗོད་དང་པོ་ཅིག་འོ་ད་ང་ཏང་ངི་མཆོད་པའི་རྫས་ནང་དེ་དག་ཐམས་ཅད་འོ་ད་ག་ཟུག་ཞིག་ཁོ་རང་བདེན་པའི་སྣང་ཚུལ་ནང་བཞིན་ཅིག་འགྱུར་དགོས་ཤེས། འོ་དེ་དེ་བཞིན་ཉིད་དུ་འགྱུར་ཅེས་ཡང་འོ་ད་ཁོ་100%་ཡོད་པ་སང་ན། ཨེ་ནི་ང་ཏང་ཚང་མ་སང་སྐབས་སུ་བབ་པ་འོ་དེ་ནི་བདེན་སྟོབས་བརྗོད་ཅེས་པོ་འོ་དེ་ན་ནོག། སོང་པ་སང་ན་ད་དེ་ཀ་ན་ཨེ་ནི་ང་ཏང་ཅི་ཆ་ནོག་ཟེར་པོ་ཅིག་འོ་ད་ང་ཏང་ཚང་མས་འོ་མཁྱེན་དགོས་ཤེས་པོ་ཨེ་ནི་སྐབས་སུ་བབ་པ་འོ་དེ་ནི་ག་ཁེ་ཏེ་ན་མཆོད་པའི་ཨེ་ནི་སྤྲིན་གྱི་སྔགས་པོ་སྟོན་དགོས་ཤེས་པོ་ཅི་ཡིན་ཀྱག། འོ་དེའི་སྟེང་ན་བདེན་སྟོབས་བརྗོད་ཅེས་སི་ཚིག་པོ་ཅི་ཡིན་ཀྱག། ཨེ་ནི་དུ་བ་སང་སྔན་ལ་ང་ཏང་དེ་ནི་ག་ས་གཞི་བྱིན་གྱིས་བརླབས་པ་དེ་ན་ཙོགས་ལ་མཆོད་རྫས་བྱིན་གྱིས་བརླབས་པ་ལ་དགོས་པ་རྒྱུ་མཚན་ཅི་ཞིག་འདུག། འོ་ཨིན་ན་ཟུག་ང་ཏང་བླ་མ་རྒྱལ་བ་སྲས་དང་བཅས་པ་ལ་ཅི་དང་ཅི་ཞིག་ཕུལ་ལེད་ན། འོ་དེ་ནི་སངས་རྒྱས་ཀྱི་ཨེ་ནི་ག་མཐུ་དང་བྱིན་རླབས་ལ་བརྟེན་ཏེ་སངས་རྒྱས་ལ་ད་ཨེ་ནི་ང་ཏང་བཙོག་པོ་ཞིག་ཕུལ་ན་ཡང་ཁོང་ག་ཁེ་ཏེ་ན་འདི་ལ་རོ་མི་ཞིམ་པ་རོ་མཆོག་སྣང་ཟེར་ཏེ་བསྟན་བཅོས་མངོན་རྟོགས་རྒྱན་དེ་ན་གསུངས་ཏེ་ཡོད་དོ། རྒྱུ་རེད་ཀྱག། ད་ཨིན་ན་ཡང་ང་ཏང་ངི་ངོ་ན་ཡང་འོ་དེ་ནི་ག་མཆོད་པའི་རྫས་ཤིག་མཆོད་པའི་དངོས་པོ་ཞིག་ཕུལ་ལེད་ན་འོ་དོ་གཙང་ཞིང་ཡིད་དུ་འོང་བ་བཅོས་ཏེ་ཕུལ་དགོས་ཤེས་པའང་ཁག་ཅན། དེ་ཡང་ཨེ་ནི་དངོས་སུ་བཤམས་པ་ལ་ང་ཏང་སྦྱོར་བའི་ནུས་ན་དངོས་སུ་བཤམས་ཏེ་ཡོད་མཁན་ཙམ་ཞིག་ཡོད་ན་ཨེ་ནི་ཡིད་ཀྱིས་སྤྲུལ་པའི་ཕུལ་ན་ཡང་དེ་ཙམ་ཞིག་ང་ཏང་ཨེ་ནི་ཚོགས་བསོད་ནམས་ཨེ་ནི་བསགས་ཀྱག། འོ་དཔེར་ན་ང་ཏང་བླ་མ་དགེ་བའི་བཤེས་གཉེན་རྣམས་ཀྱིས་ཨེ་ནི་ག་མེ་ཏོག་ལྡུམ་ར་ང་ཏང་བར་བར་ཧ་ཅང་མཛེས་ཤིང་ཡིད་དུ་འོང་བ་སླེབས་པ་ཙ་ན་ཨེ་ནི་དེ་ཙ་ན་ཨིན་ན་ཟུག་ང་ཏང་མེ་ཏོག་ལྡུམ་ར་ད་ང་ཏང་མིག་གི་ལོངས་སྤྱོད་དེ་ནོག། ང་ཏང་ལྟ་སོང་དེ་ནོག། ཨིན་ན་སྐབས་དེ་དུས་ཨེ་ནི་ང་ཏང་ཡིད་འོང་ཆེ་ཡོད་སྣ་ཚོགས་མེ་ཏོག་དང་དྲི་ཞིམ་བདུག་སྤོས་སྣང་གསལ་དྲི་ཆབ། དངོས་བཤམས་ཡིད་སྤྲུལ་མཆོད་སྤྲིན་རྒྱ་མཚོ་འདིས། བསོད་ནམས་ཞིང་མཆོག་ཁྱེད་ལ་མཆོད་པ་འབུལ། ཟེར་ཅིག་འོ་ཟུག་ཕུལ་བཏང་པོ་ཅིག་ཨེ་ནི་དེ་ན་ཙམ་ཞིག་ང་ཏང་འོ་ད་ག་ཁེ་ཏེ་ན་བསོད་ནམས་ཚོགས་དཔག་ཏུ་མེད་པ་ཐོབ་པ་ནོག། འོ་ད་དེ་ན་ཙོགས་ལ་མི་གཞན་དང་གཞན་རེ་གིས་ཨེ་ནི་མཆོད་པའི་སྤྲིན་བསམ་གྱིས་མི་ཁྱབ་པ་འོ་སྤུངས་ཏེ་ཨེ་ནི་ཨ་ཟུག་ང་ཏང་ས་ཁྱོངས་ཏེ་ཕུལ་ལེད་ན་དེ་ག་ང་ཏང་དེ་ཚང་མ་ལ་རྗེས་སུ་ཡི་རང་ཅོ་དགོས་ཤེས་པའང་མ་ཁག་ཅན་ཆེད་ཀྱག། སོང་པ་སང་ན་ད་དེ་རིང་ང་ཏང་ཨེ་ཀ་གཙོ་བོ་འོ་དེ་ནི་མདང་ན་ཞག་མ་གཉིས་འདི་སྔན་མ་ནང་དེ་རིང་ཨེ་ཞུ་རེས་པོ་གཉིས་ཀ་ཅི་ནོག་ཟེར་ན་མཆོད་རྫས་བྱིན་གྱིས་བརླབས་པ་ཡང་མེད་ན་ས་གཞི་བྱིན་གྱིས་བརླབས་པ། གོ་མེ་ཀ་ང་ཏང་ག་ཐེག་ཆེན་གསོ་སྦྱོང་ང་ཏང་ཅོ་སའི་གནས་པོ་ཁེ་ཏེ་ན་འོ་དེ་ནི་ང་ཏང་ཐ་མལ་པའི་གནས་མ་ཡིན་མཁན་ཅིག། འོ་དེའི་སྟེང་དུ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ང་ཏང་མདུན་ལ་སྤྱན་དྲངས་ས་ཟིན་པ་སང་ན་འོ་དེ་ནི་མཛེས་ཤིང་ཡིད་དུ་འོང་བ་བདེ་བ་ཅན་གྱི་ཞིང་གི་བཀོད་པ་ནང་བཞིན་ཅིག་བཤམས་ཏེ་ཨེ་ནི་དེ་ཀ་མཆོད་པའི་རྫས་མཆོད་པའི་དངོས་པོ་ང་ཏང་ཙམ་ཞིག་འབྱོར་ཏེ་ཡོད་ན་རང་གི་འབྱོར་བ་དང་མཐུན་པའི་འོ་ད་དེ་ཙ་ན་ང་ཏང་ནམ་སང་ཡང་ང་ཏང་མང་པོ་ཅིག་བར་བར་ལ་ལྟོས་ཡོང་འདུག་བ། རང་ང་ཟ་ཆས་འཐུང་ཆས་ལ་ཚེར་ཨ་ཟུག་མེད་མཁན་ཅིག། ཧ་ལས་སེར་སྣ་མེད་མཁན་ཅིག། འོ་ད་སངས་རྒྱས་དང་བྱང་ཆུབ་སེམས་དཔའ་ལ་ཚོགས་བསོད་ནམས་བསགས་པའི་དོན་དུ་ང་ཏང་ཕུལ་ཆས་ལ་ཡང་སེར་སྣ་ཅོ་མཁན་ཡོད་ན་འོ་དོ་ང་ཏང་བསོད་ནམས་མན་པའི་རྟགས་ཟེར་ནོག། འོ་ད་མཆོད་པའི་རྫས་ག་ཟུག་ཞིག་ཙམ་ཉན་ཕུལ་ན་དེ་ཙམ་ཞིག་ང་ཏང་ཚོགས་འཕེལ་ལ་ནོག། བསོད་ནམས་འཕེལ་ལ་ནོག། འོ་དེ་ནི་ང་ཏང་དབང་ཐང་རྒྱས་ས་ནོག། ནོར་ལོངས་སྤྱོད་འཕེལ་ཆ། འོ་ང་ཏང་ཡར་སྦྱིན་པ་ལ་ཁེ་ཏེ་ན་ཡར་དཀོན་མཆོག་ལ་མཆོད་པ་དང་མར་ངན་སློང་ལ་སྦྱིན་པ་ཟེར་ཏེ་གཉིས་འདུག་ག་ལེ། ཡར་དཀོན་མཆོག་ལ་མཆོད་པ་ཡང་ཁེ་ཏེ་ན་འོ་ང་ཏང་ཚོགས་བསོད་ནམས་འཕེལ་ཆ་སི་རྒྱུ་བླ་ན་མེད་པ་ཞིག་ཡིན་ཀྱག། མར་ངན་སློང་ལ་སྦྱིན་པ་བཏང་ཆ་སི་པོ་ཡང་ང་ཏང་ཚོགས་བསོད་ནམས་འཕེལ་ཆ་སི་རྒྱུ་བླ་ན་མེད་པ་ཡིན་ཀྱག། སོང་པ་སང་ན་སྐབས་སུ་བབ་པ་ང་ཏང་སྐབས་གང་བོ་ཞིག་ག་སྐབས་སུ་བབ་པ་ང་ཏང་ཐེག་པ་ཆེན་པོའི་གསོ་སྦྱོང་མ་ནེ་ན་སང་སྔན་ལ་འོ་ད་རང་ཡང་ནང་ཁང་པའི་ནང་མཆོད་རྫས་ག་ཟུག་ཞིག་ཡང་མེད་ན་མཆོད་པའི་དངོས་པོ་ག་ཟུག་ཞིག་ཡོད་ན་འོ་དེ་ཚང་མ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལ་ཕུལ་དགོས་ཤེས་པོ་ཨེ་ནི་མ་ཁག་ཅན་ཆེད་ཀྱག། ཨེ་ནི་ཕུལ་ཚར་ཏེ་སྟིང་ནེ་ང་ཏང་རང་ལོངས་སྤྱོད་ན་ཡང་ཁོ་ཉེས་པ་མེད་ཀྱག། སྐྱོན་མེད་ཀྱག། ང་ཏང་དེ་ལོངས་སྤྱོད་ཆོག་ག་ནོག། དཔེར་ན་ང་ཏང་ལ་དྭགས་ཀུན་ལ་ཡང་མཆོད་ཀྱང་ཅུ་ལི་ཀུ་ཤུ་ཟེར་ར་ཙོགས་ང་ཏང་སྟོན་ལ་ཕུལ་ཏེ་སྟིང་ནེ་དེ་ཐོ་རས་དང་པོ་གཉིས་པ་ཚུགས་པ་སྐམས་ཏེ་ཐལ་བུ་སོང་སྟེ་དེ་ན་པ་རྡོག་རྡོག་ཆ་ཆ་ཚུགས་པ་བོར་འདུག་བ། དེ་ཟུག་ཅི་བ་བོར་རེད། ཁོ་བོར་དགོས་ཤེས་ཡོད་མེད་ཀྱག། མང་པོ་བོར་ན་ཞག་མ་གསུམ་བཞི་ལྔ་དྲུག་རེ་བོར། དེ་ན་བཤམས་སོང་། ཨེ་ནི་ཡང་ཅ་རྫས་པོའང་འགོར་ལ་མ་ཆ། ཨེ་ནི་སངས་རྒྱས་ལ་ཡང་ཨེ་ནི་ཕུལ་ཆ་སི་གོ་སྐབས་པོ་ཐོབ། ཨེ་ནི་ག་ང་ཏང་ལོངས་སྤྱོད་ཆ་སི་གོ་སྐབས་པོ་གཉིས་ཀ་ཐོབ་པ་ནོག་ལ། ང་ཏང་ལ་དྭགས་སི་མཆོད་ཀྱང་མང་པོའི་ནང་འོ་ད་དེ་ནས་དེ་ཅུ་ལི་ཀུ་ཤུ་ད་དེ་ཐལ་བ་སོང་སྟེ་ཡང་དེ་སངས་རྒྱས་ལ་ཕུལ་ན་ང་ཏང་ཕུལ་ཙ་ན་ང་ཏང་རེ་མེད་མི་ནག་ལེ། ད་ག་ཁེ་ཏེ་ན་ཐལ་བ་ཆ་མཁན་ཅིག་སངས་རྒྱས་ལ་ཕུལ་ན་མ་འགྲིག་ག་ནོག་ལེ། ཨེ་ནི་ཡང་ཕུལ་ཡང་ཤོམ་ཡང་ཕུལ་ཡང་ཤོམ། འོ་དེ་ཕུལ་ན་མ་རྒྱལ་ལ་ནོག་ལེ། མ་ན་ཕུལ་ཏེ་བོར་བཏང་ཆ་སོང་། ཨེ་ནི་མ་རེ་མེད་མ་ནོག་ཟེར་ཏེ་ངས་ཞུ་ཆ་ཟིན། ཨེ་ནི་ད་དེ་ཏུར་རྒྱུ་ན་རེ་དང་ཞོར་ལ་ཞུས་ཏེ་ཨེ་ནི་ད་གཙོ་བོ་དེ་རིང་ང་ཏང་སྐབས་སུ་བབ་པ་འོ་དེ་ནི་ག་ཐེག་ཆེན་གསོ་སྦྱོང་གི་འོ་ད་ཚིག་དོན་བཤད་པའི་ནང་ང་ཏང་དེ་ནི་དེ་རིང་ཉི་མ་ལྔ་པ་འོ་ནོག། སོང་པ་སང་ན་ཉི་མ་ལྔ་པའི་ཀ་ང་ཏང་དེ་ནི་མཆོད་རྫས་བྱིན་གྱིས་བརླབས་པའི་འོ་དེ་ནི་མཆོད་པའི་སྤྲིན་གྱི་སྔགས་ཡང་མེད་ན་ནི་ག་མཆོད་པའི་དངོས་པོ་རྣམས་བརྒྱ་འགྱུར་སྟོང་འགྱུར་ཁྲི་འགྱུར་འབུམ་འགྱུར་དུ་འཕེལ་ཅེས་སི་སྔགས་པོ་འདི་ཡོད་ནོག་ལེ། འོ་ད་སྔགས་པོ་བཏོན་ན་པོ་ཅིག་ང་ཏང་དངོས་སུ་བཤམས་ཏེ་ཡོད་ན་ཡིད་ཀྱིས་སྤྲུལ་ཏེ་ཡོད་ན་འོ་དེ་མཆོད་པ་ཐམས་ཅད་ཨེ་ནི་ད་པད་ནམ་མཁའི་ཁམས་ཀུན་ཡོངས་སུ་གང་སྟེ་འོ་མཆོད་པའི་སྤྲིན་འོ་དེ་ནི་བསམ་གྱིས་མི་ཁྱབ་པ། མདོར་བསྡུ་ན་མདང་སྔན་ལ་ཞུ་མཁན་ཙོགས་ལ་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་མཆོད་པའི་དངོས་པོ་ག་ཟུག་ཞིག་སྤྲོས་ཏེ་ཡོད་ན་ཡང་ག་ཟུག་ཞིག་འོ་རྒྱ་ཆེན་པོ་མོས་ཏེ་སྤྲུལ་ཏེ་ཡོད་ན་འོ་དེ་ནང་བཞིན་ཅིག་ང་ཏང་ཡི་མཆོད་པའི་རྫས་དང་མཆོད་པའི་དངོས་པོ་རྣམས་འོ་ཟུག་ཞིག་ཏུ་འགྱུར་བར་ཤོག། འོ་དེ་དེ་བཞིན་ཉིད་དུ་འགྱུར་བར་ཤོག་ཟེར་ཏེ་ནི་ང་ཏང་ཐུགས་སྨོན་མཛད་ན་ཨེ་ནི་བདེན་པའི་ 100% འགྱུར་ར་ནོག་ཟེར་ཏེ་ཞུ་ཆ་ཟིན། སོང་པ་སང་ན་དེ་རིང་འདི་ཀ་ཚང་དགོས་རིན། ཚང་མ་ལ་ཐུགས་རྗེ་ཆེ།